ລາວດີດຮະ. ເຮົາດີດຕອນແດດນະຄັບ ເຮົາດີດແດດຮະ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມທ່ຽງພີ່ນ້ອງ ຕອນນີ້ 11 ໂມງກວ່າເນາະ. ຍັງຢູ່ກັນທີ່ຄອງໄສ້ໄກ່ ບັນໄລກັນ ສາຍາແມ່ເຖົ້າອຳມາລາຕັ້ງໃຫ້ຄອງໄສ້ໄກ່ພີ່ນ້ອງ ສາຍາອັນຄອງໄສ້ໄກ່ ບັນໄລ ບັນໄລໄສ້ໄກ່ເພິ່ນວ່າ. ກວ່າຊິໄດ້ລົງຜາຢາງບໍ່ແມ່ນງ່າຍພີ່ນ້ອງເນາະ ເພາະວ່າເຮົາບໍ່ໄດ້ຂຸດເອງເດ້ ເຮົາໃຊ້ລົດຈົກຂຸດ ແລ້ວມັນກໍຕ້ອງຍາກມາແປງຄັນມັນເນາະ ເຮັດໃຫ້ມັນເປັນຕົວວີຫັ້ນນະພີ່ນ້ອງ ບໍ່ໃຫ້ມັນເຈື່ອນລົງເດ້. ຄັນເຮົາປະແນວນີ້ດຽວມັນກໍເຈື່ອນລົງຫັ້ນນະ. ເຮົາກໍຊິເຮັດເປັນຕົວວີເນາະ ຂ້າງນີ້ກໍເລີ່ມວີແລ້ວແຫຼະ ນີ້ເຫັນບໍ່? ດຽວຊິປັບລະດັບໃຫ້ມັນພຽງກັນຈຶດລົງ ແລ້ວຈັ່ງຊິເອົາຜ້າຢາງມາປູເນາະ. ວ່າມັນເລິກໂພດບໍ່ ຄອງໄສ້ໄກ່ ລົດຈົກເຂົາເຈົ້າຈົກເລິກໂພດ ແລ້ວມັນປັບຍາກເດ້. ຖ້າແມ່ນມັນບໍ່ເລິກ ມັນກໍຊິປັບງ່າຍກວ່ານີ້ຢູ່ເນາະ ກັບດິນບັກຫີນມັນປັບຍາກ ບໍ່ຄືດິນອ່ອນດິນຊາຍ. ຄ່ອຍເຮັດໄປເນາະ ໄດ້ເດັກໆມາຊ່ອຍພີ່ນ້ອງ ຄູ່ແຝດຄືເກົ່າ ກັບໝູ່ເພິ່ນສອງຄົນ. ຖ້າເບິ່ງວ່າຊິແລ້ວບໍ່ມື້ນີ້ພີ່ນ້ອງ ມື້ແລງວ່າຊິອອກລ່າເນາະ ໄປຫາເຍືອງກະແປ້ງຢູ່ຂອງ ວ່າຊິບໍ່ ຊິໄປເມືອບ້ານປະມານ 5 ໂມງນີ້ແຫຼະ ໄປຮອດພຸ້ນກໍພໍດີຄ່ຳເນາະ ລົງເຍືອງກະແປ້ງແລ້ວໄປສູ່ເບົາເລ່ ບາງເທື່ອກໍຊິໄປສູ່ນ້າບ່າວ ບ່າວອຍເນາະ ຢູ່ບ້ານບ່າວເລ່ຫັ້ນນະ. ດຽວລໍລຸ້ນພີ່ນ້ອງ ໄປບໍ່ໄຊ ເຍືອງກະແປ້ງ ຮະ ເຍືອງກະແປ້ງມື້ແລງ ໝໍເລ່ຫັ້ນແຫຼະ ສູ່ໝໍເລ່. ຮະ ຊວນເຮົາໄປເບິດ ຊວນເຮົາໄປເບິດ ເຍືອງກະແປ້ງມາໄວ້ຕຳບັກຫຸ່ງ. ບ່າວເລ່ເອົາມາໃຫ້ມື້ນະກໍຫ້ອຍ ປະມານເກືອບ 2 ໂລພຸ້ນຈ້ະ ໂລ 2 ໂລ. ຍາມນີ້ເປັນຍາມກະແປ້ງຂຶ້ນມາໄຂ່ພີ່ນ້ອງເນາະ. ຖ້າເບິ່ງເດີພີ່ນ້ອງວ່າມັນຊິອອກມາແນວໃດ ຄອງໄສ້ໄກ່ເຮົາຊິເວີກບໍ່. ດຽວຂຸດແລ້ວນີ້ກໍຊິຊື້ຜ້າຢາງມາລົງ ແລ້ວກໍຊິເປັ່ງນ້ຳໃສ່ ເປັ່ງນ້ຳໃສ່ ແລ້ວກໍປ່ອຍປາ. ບໍ່ວ່າຊິປ່ອຍ ແມ່ເຖົ້າມາລາເພິ່ນຊິປ່ອຍໂລມາກັບອີ່ຫຍັງເກາະ ບໍ່ວ່າຊິປ່ອຍສະຫຼາມກັບແຂ້ ໄວ້ໃຫ້ຊິມອນມາໃສ່ມາລອຍຫຼິ້ນ ມາລອຍຫຍອກ ລ້ຽງແຂ້ໄວ້. ໝູ່ມາຫຼິ້ນນຳຊ່ວງປີໃໝ່ສົງການກໍໂຍນລົງໜອງນີ້ແຫຼະ ເກືອແຂ້ ປະຢັດຕົ້ນທຶນ. ດຽວຊິປ່ອຍອັນ ບໍ່ປານິນກັບປາເຂັງໃຫຍ່ພີ່ນ້ອງ ບໍ່ວ່າຄິດວ່ານັ້ນເນາະ ເອົາປານິນກັບປາເຂັງໃຫຍ່ ຫຼືວ່າທີ່ FC ເພິ່ນວ່າແຫຼະ ປານິນເພິ່ນວ່າ ປານິນກັບປາເຂັງມັນຊິລ້ຽງງ່າຍກວ່າເນາະ ລ້ຽງງ່າຍກວ່າປາອັນອື່ນ. ບໍ່ນະ ຢາກລ້ຽງກຸ້ງນຳພີ່ນ້ອງເນາະ ຜູ້ໃດ ເຮົາລ້ຽງກຸ້ງກັບປານີ້ມັນຢູ່ນຳກັນໄດ້ບໍ່ ຫຼືວ່າແນວໃດພີ່ນ້ອງ ແນະນຳແດ່ເດີ ຜູ້ໃດເຄີຍລ້ຽງກຸ້ງລ້ຽງປາເນາະ ວ່າມັນລ້ຽງນຳກັນໄດ້ບໍ່. ບໍ່ ຢາກລ້ຽງກຸ້ງນຳ ເພາະວ່າກຸ້ງແມ່ນ້ຳໂຕໃຫຍ່ຫັ້ນນະ ບໍ່ໄປປ່ອຍໃນໜອງ ໜອງບົວຢູ່ລຸ່ມນະ ມັນໃຫຍ່ເດ້. ປ່ອຍຊ່ວງນາແລ້ວ ພໍແລ້ວນາແລ້ວມາຍາມໂຕ່ງ ພໍໄດ້ກຸ້ງໂຕບັກໃຫຍ່ພີ່ນ້ອງ ປ່ອຍ 3 ເດືອນ ໃຫຍ່ໄວຂະໜາດກຸ້ງນະ. ກໍເລີຍຄິດວ່າ ຄັນເຮົາປ່ອຍກຸ້ງນີ້ ເຮົາປ່ອຍນຳກັນກັບປານິນປາເຂັງກໍໄດ້ບໍ່ ຫຼືແນວໃດ ຫຼືວ່າປານິນປາເຂັງມັນກິນເບິດບໍ່ພີ່ນ້ອງ? ຢ້ານມັນກິນປາ ຢ້ານມັນກິນກຸ້ງເນາະ. ຜູ້ໃດຮູ້ກໍແນະນຳແດ່ເດີພີ່ນ້ອງເນາະ ວ່າປ່ອຍລ້ຽງນຳກັນໄດ້ບໍ່ເນາະ. ຄັນລ້ຽງນຳກັນໄດ້ບໍ່ ກໍຊິລ້ຽງນຳກັນຈັ່ງຊີ້ນະ ວ່າກຸ້ງມັນລ້ຽງກັບອີ່ຫຍັງໄດ້ແດ່ ເພາະວ່າຢາກລ້ຽງທັງກຸ້ງທັງປານະ ບໍ່ ບໍ່ມີໜອງເດ້ພີ່ນ້ອງ. ຄັນວ່າມີໜອງຍັງວ່າຊິແຍກລ້ຽງ ອັນນີ້ຊິລ້ຽງກຸ້ງປາລ້ຽງຢູ່ໜອງຈັ່ງຊີ້ນະ. ອັນນີ້ເຮົາບໍ່ມີໜອງເດ້ ມີແຕ່ຄອງໄສ້ໄກ່. ມີແນວຢາກລ້ຽງຫຼາຍຢ່າງຢູ່ພີ່ນ້ອງ. ບາງເທື່ອກໍຊິ ຄັນມີເງິນກໍຊິເຖີກໄຮ່ນາຢູ່ລຸ່ມ ລ້ຽງກຸ້ງນຳ ບາງເທື່ອລ້ຽງປາຢູ່ພຸ້ນນຳເນາະ. ອັນນີ້ກໍຊິເອົາໄວ້ລ້ຽງໃຫ້ໄດ້ກິນຊ່ວງເດືອນ 5 ເດືອນ 6 ເດືອນ 4 ຈັ່ງຊີ້ນະ ພໍໄດ້ຕຶກກິນ. ເພາະ າະປານິນມັນກໍໃຫຍ່ໄວເດ້ພີ່ນ້ອງ 4 ເດືອນ 3 ເດືອນ 4 ເດືອນມັນກໍໃຫຍ່ໄປເດ້ ແປັບດຽວ. ກໍເລີຍວ່າຟ້າວເອົາມາເລັ່ງຂຸດ ທາງຂ້າງແຄມນີ້ກໍຂຸດດິນອອກພີ່ນ້ອງ ໄວ້ອັນຖົມ ໄວ້ຖົມຜາເນາະ ຖົມຜາແລ້ວ ແລ້ວກໍຊິປູກຜັກບົ້ງໃສ່ ຄື FC ເພິ່ນວ່າ ເພິ່ນບອກເນາະ ປູກຜັກບົ້ງໃສ່ມັນລອຍ ໃຫ້ມີປາບ່ອນຊົນ ບໍ່ໃຫ້ມັນແດດເນາະພີ່ນ້ອງ ນ້ຳກໍຊິບໍ່ບົກໄວຈັ່ງຊີ້ນະເນາະ. ກໍຊິເຮັດຕາມ FC ເພິ່ນແນະນຳເນາະພີ່ນ້ອງ ຜູ້ໃດຮູ້ຈັກ ຜູ້ໃດເຄີຍເຮັດກໍແນະນຳໄດ້ເດີພີ່ນ້ອງ ແນະນຳຫຍັງທີ່ເຮົາເຮັດຫັ້ນນະ ແນະນຳໄດ້ພີ່ນ້ອງ ດຽວບ່າວອ້ອຍຊິມາປະຍຸກໃຊ້ເນາະ ເພາະວ່າບໍ່ເຄີຍເຮັດຄອງໃສ່ໄກ່ຈັກເທື່ອເລີຍ. ນີ້ ທາງຂ້າງພີ້ກໍ ນີ້ ບໍ່ໄດ້ເຮັດເວີແຮງດອກ ເພາະວ່າມັນຕິດກັບຕົ້ນໄມ້ ຊິເຮັດເວີສ່ຳໜຶ່ງແລ້ວກໍພໍເນາະ. ນີ້ ຊິໄດ້ວັດໃໝ່ອີກລອບ ເພາະວ່າພໍເຮົາຂຸດເວີອອກແລ້ວ ມັນກວ້າງກວ່າເກົ່າເນາະ ກວ້າງກວ່າເກົ່າ ແລ້ວກໍນັ້ນກວ່າເກົ່າ ແລ້ວຈັ່ງຊິມາວັດໃໝ່ ຊື້ຜ້າຢາງໃໝ່ເນາະ. ເຮັດອຳ ເຮັດກາວສ່ວນອອກມັນພຽງ ແລ້ວກໍຖົມເລີຍກໍໄດ້. ເອົາລົງມາແມ່ ສອງຄົນນະ ຜູ້ບ່າວໂຊດາ. ດຽວວ່າຊິແປງທາງຂ້າງ ເດັກໆ ສ່ວນດິນອອກ ເຮັດແລ້ວແຫຼະພີ່ນ້ອງ ພັກໄປຍົກໜຶ່ງນະນີ້. ຄອງນີ້ບໍ່ແມ່ນສັ້ນເດ້ ເກືອບ 20 ແມັດ ບ່າວອ້ອຍວັດ ຄວາມຍາວນີ້ 16 ແມັດ ຄວາມກວ້າງນີ້ປະມານ 6 ແມັດ ລວມແລ້ວທັງອັນໜ້າດິນ ທັງຂ້າງ ແລ້ວກໍໜ້າດິນ ແລ້ວກໍເນາະ ທັງຂ້າງສອງຂ້າງກໍປະມານແມັດກວ່າ ແມັດ 50 ກໍເປັນ 3 ແມັດ ບໍ່ ອັນນີ້ກໍແມັດກວ່າ ລວມແລ້ວນະ 5 ແມັດກວ່າ 6 ແມັດເນາະ. ເຮັດ ອັບເດດຄອງໃສ່ໄກ່ຂອງລາວພີ່ນ້ອງ ມື້ນີ້ມາລວມທີມເຮັດຄອງໃສ່ໄກ່ເນາະ ຫາເດັກໆ ຫາເດັກໆ ມາຊ່ອຍ ຊີມອນ ພອນໄຊ ກັບໝູ່ເພິ່ນອີກສອງຄົນ ຜູ້ທັງຜູ້ຮ້ອນແດດແຮງລີ້ເລີຍ. ອູ້ງານບໍ່ເຮີ້ຍ? ສູ້ໆ ລຳ ອ້າຍເປັນກຳລັງໃຈໃຫ້. ດຽວຊິບອກ ພາບອກຜູ້ສາວດອກວ່າໂຕດຸແຮງ. ເລີກແລ້ວ ຄົນບໍ່ຫຼໍ່ກັນແນວນັ້ນແຫຼະ. ຄົນຫຼໍ່ໃຜຊິໄປອົກຫັກ? ເອີ ຫຼໍ່ພໍກະເທີນ. ເຂົາເອີ້ນວ່າຄົນເກືອບຫຼໍ່ບໍ? ສ່ຳອ້າຍ ສ່ຳອ້າຍນີ້ເນາະ ເຂົາຮຽກວ່າຫຼໍ່ ຫຼໍ່ພໍກະເທີນ. ອັບເດດພີ່ນ້ອງເນາະ ເຮົາເຮັດກັນຕັ້ງແຕ່ 9 ໂມງກວ່າ. ອັນນີ້ບອຍມາອັບເດດໃຫ້ເບິ່ງເນາະ ສ່ວນດິນທາງຂ້າງອອກນີ້ ສ່ວນດິນທາງຂ້າງອອກແລ້ວ ເອົາໄວ້ ເອົາດິນໄວ້ຖົມກົບຜາຕັງເນາະ. ແລ້ວໂຕນີ້ມັນເຈື່ອນນະ ດິນມັນບໍ່ ເຫັນບໍ່ພີ່ນ້ອງ? ຄັນເຮົາບໍ່ຂຸດເປັນໂຕວີນະ ມັນເຈື່ອນເບິດ ເຫັນບໍ່? ເຈື່ອນລົງມາກໍເປັນກ້ອນໂຄໂລຂີ້ເລແນວນີ້. ດຽວບອຍຊິຂຸດເປັນໂຕວີເນາະ ບໍ່ໃຫ້ມັນເຈື່ອນຫັ້ນລະ. ດຽວຊິຂຸດອອກໄປກວ້າງໆ ໃຫ້ມັນສ່ຳໂຕນີ້. ດຽວອ້າຍຊິເປັນຄົນເຊາະດອກຫຳ ແລ້ວດຽວອ້າຍຊິແປງ ຊຸມໂຕກໍແປງໃຫ້ມັນກ້ຽງໄປນີ້ກໍໄດ້. ບໍ່ຕ້ອງສຸດ ບໍ່ຕ້ອງສຸດ. ເຮັດ ເຮັດທາງລົງບາດນີ້ ຫຼືຂຸດເຂົ້າເລີຍ? ຮະ? ເຮັດທາງລົງ ຫຼືຊິຂຸດເຂົ້າເລີຍ? ເຮັດທາງລົງແນວໃດ? ເປັນສີ່ຫຼ່ຽມ. ບໍ່ ເຮັດເປັນແນວນີ້ເລີຍ ໃຫ້ມັນເປັນເຈີຍນຳກັນເລີຍ ແບບນີ້ເລີຍ. ປ່ອຍເລີຍໂຕນີ້ນະ ມັນເຈີຍໄດ໋. ເຮັດມັນເປັນແນວນີ້ເລີຍ. ກວາດໆ ໃຫ້ມັນເປັນສະຫຼຽງລົງນະຄັບ. ນີ້ແຫຼະເນາະ ວຽກ ອັນນີ້ມັນເຈື່ອນລົງເອງເລີຍ ຍັງບໍ່ທັນໄດ້ກວາດຊ້ຳ. ມັນເຈື່ອນຕັ້ງແຕ່ມື້ມາພຸ້ນ ດິນມັນບໍ່ແຂງ. ແລ້ວກໍຊິປາດຕົງນີ້ເລີຍ ໃຫ້ມັນສະຫຼຽງໄປນີ້ເລີຍເນາະ. ເພາະວ່າຕົວນັ້ນນະຊິສະຫຼຽງແຮງບໍ່ໄດ້ ເພາະວ່າມັນຕິດກັນກັບ ມັນຕິດກັບຕົ້ນໄມ້ເນາະ. ຂຸດອອກກໍຢ້ານມັນຕາຍ ກໍເລີຍປະເລີຍຊະ. ຄືຊິແລ້ວໄວຢູ່ດອກ ຄັນເດັກໆ ມາຊ່ອຍນີ້. ຄັນເຮັດຜູ້ດຽວກໍຄືຊິບໍ່ແລ້ວດອກ. ຢ້ານເຮັດມື້ນີ້ ຢ້ານເດືອນໜ້າຜູ້ໃດເຮັດ ໄດ້ລົງປາບໍ. ຊິປ່ອຍປາຫຼາຍຢ່າງພີ່ນ້ອງເນາະ. ວ່າຊິປ່ອຍປານິນຫຼືປາເຂັງນີ້ແຫຼະ ປາເຂັງໃຫຍ່ຫັ້ນນະ ບາງເທື່ອກໍຊິປ່ອຍປານິນເນາະ ພໍໄດ້ຂາຍ ສອງຢ່າງນີ້ແຫຼະ ແລ້ວບອກວ່າຢາກປ່ອຍກຸ້ງນຳພີ່ນ້ອງເນາະ ປ່ອຍໄດ້ບໍ່ພີ່ນ້ອງ? ເຮົາປ່ອຍປານິນກັບປາເຂັງ ແລ້ວປ່ອຍກຸ້ງລົງນຳ ກຸ້ງແມ່ນ້ຳຫັ້ນນະ ເພາະວ່າບອກອ້າຍຊື້ມາສອງຖົງຢູ່ ຊື້ມາປີແລ້ວນີ້ເນາະ ຫວ່າງຊ່ວງຍາມນາ ຊື້ມາປ່ອຍຢູ່ໜອງບົວ ຊື້ມາປ່ອຍຢູ່ໃນໜອງບົວຫັ້ນເດ້ ໃນນາເຮົາຫັ້ນລະ ແລ້ວມັນໃຫຍ່ພີ່ນ້ອງ ກຸ້ງມັນໄປລົງໂຕ່ງໄດ້ໃຫຍ່ເຕີບເດ້ ຈົນພໍກິນຫັ້ນນະ ແລ້ວພໍ່ເຖົ້າເລີນລາວໄປໃສ່ຕຸ້ມໃສ່ຫຍັງ ມັນກໍຖືກ ກຸ້ງໃຫຍ່ຖືກ ລາວວ່າແຊບໆ ລາວວ່າ ພໍ່ເຖົ້າເລີນລາວໄດ້ກຸ້ງທີ່ເຮົາປ່ອຍໃນໜອງບົວ ເພິ່ນໃສ່ຕຸ້ມແລ້ວມັນຖືກ ເພາະວ່າມັນຫວານ ມັນກຸ້ງສົດນະພີ່ນ້ອງເນາະ ເຮົາບໍ່ໄດ້ແຊ່ແຂງ ເຮົາລ້ຽງເອງນີ້ແຊບຂະໜາດ ກຸ້ງຫວານຂະໜາດ ກໍເລີຍວ່າຢາກປ່ອຍກຸ້ງໃຫຍ່ນຳ ແລ້ວຊິມາປ່ອຍມາໃນນີ້ເນາະ ແລ້ວມັນປ່ອຍນຳກັນໄດ້ບໍ່ພີ່ນ້ອງ ກັບປານິນກັບປາເຂັງເນາະ ກຸ້ງ ແນະນຳເດີພີ່ນ້ອງເນາະ ບໍ່ວ່າຢາກປ່ອຍນຳກັນຫັ້ນນະ ເພາະວ່າເຮົາບໍ່ມີໜອງອື່ນ ເຂົາຊິໄປປ່ອຍໜອງອື່ນ ເພາະເຮົາບໍ່ມີໜອງຊີ້ນະ ກໍເລີຍວ່າຢາກປ່ອຍນຳກັນ ລອງເບິ່ງວ່າມັນຊິໄດ້ບໍ່ເນາະ ຄັນບໍ່ໄດ້ບໍ່ກໍຊິບໍ່ປ່ອຍພີ່ນ້ອງ ຊິປ່ອຍແຕ່ປາຈັ່ງຊີ້ນະ. ຄັນຊວນເບິດມື້ນີ້ກໍອາດຊິແລ້ວບໍ່ຈັກເນາະ ດຽວລໍລຸ້ນພີ່ນ້ອງ ດຽວຊິອັບເດດໃຫ້ເບິ່ງທຸກຂັ້ນຕອນເນາະ ຄັນແລ້ວດຽວບອຍຊິອັບເດດເນາະພີ່ນ້ອງ ຄັນວ່າອີ່ຫຍັງບໍ່ຄັກກໍຝາກເບິ່ງນຳແດ່ເດີພີ່ນ້ອງເນາະ ຝາກໃຫ້ຄຳແນະນຳແດ່ເນາະ ດຽວຊິເຮັດໄປນຳເນາະ ເພາະວ່າບອຍກໍບໍ່ເຄີຍເຮັດຄອງໃສ່ໄກ່ດອກ ອີ່ຫຍັງທີ່ແບບອັນນັ້ນ ຜູ້ໃດເຄີຍເຮັດກໍແນະນຳແດ່ເດີພີ່ນ້ອງ ເຮັດແນວໃດແດ່ເນາະ ມີຂັ້ນຕອນໃດແດ່ເນາະ ອັນນີ້ກໍສຶກສາໃນເນັດ ບໍ່ຮູ້ວ່າເຂົາເຈົ້າເຮັດແນວໃດດອກ ເຮັດມົ້ວໆມົ້ວຊົ່ວໄປເນາະ. ດຽວຊິເລັ່ງຂຸດກ່ອນພີ່ນ້ອງ ດຽວຊິເຮັດມັນເປັນໂຕວີເນາະ ດຽວຄລິບໜ້າຊິອັບເດດເບິ່ງພີ່ນ້ອງວ່າມັນຊິເປັນແນວໃດເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ ຝາກເປັນກຳລັງໃຈ ຝາກເບິ່ງຄລິບມັນແດ່ເດີເນາະ ດຽວຊິອັບເດດໃຫ້ເປັນຄລິບເປັນຄລິບພີ່ນ້ອງເນາະ ມາຮອດໃສແດ່ເນາະ ໄປແລ້ວພີ່ນ້ອງ ສະບາຍດີ.